ሰዓት በርናምጅ ገለብ ደሐን ታብዑ ለህሌኩም። ናይ ዮም አርእስና ምን መላርየት ንሰለም ለልብል ቱ። ክማ ለነአምር እትለ ሒን እሊ ሒን ናይ መላርየት ቱ። ምስላ ለዐለት ዝላም ሰኔት ህዬ መላርየት አው ሐናኒት እብ ብዝሐ ለትፋረ ዲቡ አውካድ ቱ። እሊ አውካድ እሊ ከምን ሐናኒት ወምን መላርየት እግል ንሰለም ገአነ ምን ገብእ፣ ሚ እግል ኒዴ ክምሰል ብና ወዲብ ዳፍዖቱ ልግባእ፣ ዳወዮቱ ልግባእ፣ ከፎ እግል ኒዴ ክምሰል ብናቱ ለነህድግ። ከመላርየት ናይ ኩሉ ክፋል ሙጅተመዕ ጾር ሰበት ገብአት ዳፍዖተ፣ ዲብ ኩሉ አቃሊም እትሊ መዝ እሊ ፍሩራም ለህሌኩም፣ እላ ፍርሰት እላ እንደ ትነፈዕኩም፣ ተለፎናት እንደ እተሰልኩም፣ ለገብአት ምስል ዲብ እሊ በርናምጅ እግል ተሓሉፋ ለተሐዙ ልእከት እግል ተሓልፎ ሰእየትነ ዐባይ ተ። ጋሻይትና ሴድያይት ነርስ መሊካ ሐሰን ተ። መሊካ ሐሰን ምን ሰነት 1985 ዲብ ሕክምና ትሸቄ ለህሌት ተ። እትለ ወቀት እለ ዲብ ዕያደት ደንደን ሸቄ ህሌት። ዐፍወን፣ ዲብ እሊ በርናምጅ እግል ዐዙማትና እንደ ሐሸመት እበ አርኤታ ኔት ሰኔት እብ ስሜትኩም ነሐምደ። ወክማ ለአንበ እንቱማ እንደ እተሰልኩም እግል ትሻርኮ ሰእየት እንወዴ። ምስልነ አምሴ። መሊካ፣ ሰናይ ደሐን መጸኪ። ሰናይ ደሐን ጸናሕኩም። እለ በርናምጅ ናይ ዮም ክማ እለ ዲብ መእተይ ለእምቤሎ፣ ምን መላርየት ከፎ ክምሰል ንሰለም ለእከት ለነሓልፍ እታታ። እለ ሒን እሊ ናይ ሒን መላርየት ምን ገብአ፣ ወክል ዶልመ ወለት እለ ሒን እሊ ትብዛሕ ዲኢኮን፣ መላርየት ምን ዐድነ ሰበት ኢትበዴ ወቄትላይት ሰበት ገብአት፣ እግል ናይ ዮም አርእስና ዋድያመ ህሌና። ከእብ ዓመት መላርየት እምብል ዲብ ህሌና፣ ከፎተ ከፎ ወሸርሐኪ እግልነ መሊካ። መላርየት እምብል እንዳ ህሌና፣ መላርየት ለትትበሀል ሐናኒት ምን ሐንቴ ሕሙም እብ መላርያ ለሐማ ነፈር ፕላዝሞዲየም ለልበሀል ዲብ ሕያይ ነፈር ለተትሐላልፍ ሕማም ቱ መዕነቱ። ፕላዝሞዲየም ዲብ አርበዕ ልትከፈል፣ ህታየኒ ለአርበዕ ለክልኤት ዲብ ዐድና ለልትረከብ፣ ዲብ ኤሪትርያ ለልትረከብ መዕነቱ፣ ህቶም ህዬ ፋልሲፓሩም ወቫይቫክስ ቶም ልትበሀሎ መዕነቱ። ለብዕዳም እብ ብዝሐ ለኢሀለውቶም በህለት ለአርበዕ አይወ፣ ኖዕ። ለአርበዕ ዲብ ዐድነ ዲብ አርድ አማክን ብዕድ ለልትረከቦ ቶም፣ እሎም ክለ ምኖም ዲብ ዐድነ ለልትረከቦ ቶም መዕነቱ እብ ብዝሐ። አዘ ህታ ለሐናኒት እግላ ፕላስሞዲዩም ተ ለትረፍዕ ኢኮን፣ ኖሰ መላርየት ለትረፍዕ ኢኮን በለ። ኢኮን፣ ኢኮን፣ ዲበ ነፈር ለጸንሕ ሕማም ቱ ለባልዕ፣ ምኑ እንደ ረፍዐቶ ዲብ ሕያይ ነፈር ትነድኦ ኢኮን፣ ህታ ለሐናኒት ኢኮን ለተመጽኦ። ተማም። አሻይር ናይ መላርየት ብዙሕ እግል ልግባእ ቀድር፣ ላኪን ገለ ምነ ዐባይ እብ ብዝሐ ለልትረአ አው እሙር ላቱ አሻይር መላርየት ቱ ለእምብሎ፣ ለገለ ግቲበ ልግነ። ለአሻይር ናይ መላርያት ፍዕለን ሐዝ ወዴ ዲብካ፣ ሕማም ረአስ ብዲባ፣ ጥራሽ ወዴ፣ ወነፍስከ ረጀፋን ትወዴ፣ ከንከኒት ወዴ ዲብ ገሮብካ፣ ወሸሀትካ ምን ናብራ ትገፈል መዕነቱ። እሊ መስል ለሐብረና ለ። እሊ ለዓም በህለት። እሊ ለዓም ቱ፣ አይወ። ዶል ከብድ ህዬ? ዶል ከብድ አው ህዬኒ። ክብድት መላርየት ለእምብላ? አይወ፣ ለክብድት መላርየት ለእምብላ፣ ረጀፋን ወዴ ከማ ኤፒሌፕሲ ለመስል ረጀፋን ዲብ ነፍስና ለርኤ ወዲብ ግልዶላ ዲብ ቀዩበት አቴ ወለሐዝ ለዓል 40 ሰንቲግሬድ እግል ልብጸሕ ቀድር መዕነቱ ለሐራረት። ወስዳዕ መረ ምነ ናይ በዲር ምላ እሊ አኬ እንደ አኬ ገይስ እላተ ለክብድት ለንብለ። እላ ክብደት አዘ መላርየት ናይ ረአስ ጻብጠቶ ገለ ለልትበህል እሊ ትበህል። አይወ፣ ለዐሶ ረአስ ለንብላ፣ እሊ አሻይር ተሀይበነ መዕነቱ። ወላ ደሐንተ ለንብላመ መላርየት ህዬኒ ለአሻይር ለቤልናሁ ሐዝ ወጥራሽ ወከንከኒት ወለ ትወዴ ዲብካ። እብለ ትትፈናቴ። እግለ ዶላ፣ ወላክን ዲብ ከበድ መላርየት እንዴ ትትዐዴ፣ አጊድ ሐቆ መጽአ ለሕሙም ዲብ አስኩ ትበጽሕ ሲ ኢትጸበሮ አለቡኒ። አጊድ ሐቆ መጽአ ዲብ ዐሶ ረአስ እንዴ ልትዐዴ እግል ልትዓለጅ ቀድር፣ ማዕነቱ እበ ቀላል መላርየት እግል ልትዓለጅ ቀድር። ሐቆ ወቀት ነስአቱ ዲብ ክቡድ ለትበጽሕ። ክቡድ ለልትዐዴ ወለ። ልትዐዴ። ሚ ቱ ለለአትአክሮ ለአዳም አጊድ ለኢመጽእ እቡ? አይወ፣ ክእኒ በነዶል ነስእ ዲብ ቤት ወደሐንቱ ጉንፋዕታ በሲጠት ተ እንዴ ልብል ጸኔሕ። ብዛት አማክን ናይ ዐሶ ለልትረከብ ዲቡ ሐቆ ጸንሐ እንደ አመረ እግላስ እብ ሐዝ ሐቆ ረአ ዲብ ነፍሱ 24 ሰዓት እንዴ አክል ዲብ ሕክምና እግል ልምጸእ ለሔሳቱ በስ። እብ በነዶል ሲ ነፍሱ ለእግል ሊዴ ለቡን፣ እግል ለአትቃሸሽ የለቡን። ወቀት እግል ልንሰእ አለቡን። ወቀት እግል ልንሰእ የለቡን ማለት። ተማም። ዲባ ሕክምና ዶል ነአቴ? ዲብ ሕክምና ዶል ነአቴ፣ ለቀላል ለመላርያት ለንብላ፣ ከኒና፣ እብ ከኒና ትትዓለጅ። ደዋሒ ሕክምና ህለ ምን ገብእኒ፣ እግል ሰለስ ዮም ዲብ ሕክምና እንደ ለቃብል ነስኦ ለደዋ፣ ዐሻን እንደ ተሐሰረው እግል ለሀቦ፣ ወረዪም ገብአ ምን ገብእ ምስተሽፋ ቤቱ እግል ልንስኦ ሀለ እግሉ። እንዴ ኢለካርሞ፣ ደሐን ገአኮ እንዴ ቤላ፣ ዲብ ክለ ዮም እግል፣ አው ሐዝ በጥረ ምኜ እንዴ ቤላ፣ እግለ ካርሞ የለቦኒ ለሕማም። ምሉእ ዶዝ፣ ያኒ፣ ነስአ ምን ገብእኒ፣ የአክመለዩ ምን ገብእ ለደዋሁ እግል ለአቅብሎ ቀድር ማዕነት ዲብ ጅስመ ሀላ፣ ያ ዲብ ዐባይ ሕማም እግል ልትከረ ቀድር ማዕነት ለነፈር። አዜ ላዝም ዲብ ሕክምና እንዴ መጽአ እግል ልንሰኦ ልትሐዜ ለሀላ። ለአትካርም ምን ገብአቱ ለአዳም ወለ፣ እግልሚ ቱ ለከናይኑ እንዴ ሀብካሁ ቤቱ እግል ትሳርሖ እግልሚ ክምሰሉ ኢገብእ? አይዋ፣ ገሌ ሀለ ለትካርሞ፣ ሀለ ሄኒ እንዴ ጠርሸዩ፣ እብ ጥራሽ ለፈግር ምኑ እንዴ አቅበላ፣ ለደዋ ጠረሽኩ እንዴ ቤለ ኢለቀብለካኒ፣ ፈበጋ ለመፍዑል ናሉስ ከመ ለትሐዜ ኢገብእኒ ለደዋ መዕነቱ። ሰበብ እሊ፣ እግል እህትማም እግል ልብል ዐሌሁ እሊ እግል ሊዴ እግለ ደዋ ኖስከ እንዴ ተሐሰርከ እግል ተሀቦ፣ አሰክ ሰለስ ዮም ዲብ ምስተሽፋ እንዴ ለቃብል አቡቱ ዐሻን እንዴ ኢለካርሞ ወለ ሕማም እንዴ ዐበ እንዴ ኢሊጊስ፣ እንዴ በሀላቱ ለዲብ ሕክምነ መጽእ ለሀላ። ረዪም ገብአ ምን ገብእ ላኪን ኖሱ ለነፈር እንዴ ተሐሰረ እግለ ደዋ ምንለ ሕማም እግል ልሳሬ እግል ለህተምም ዲቡ ወእግል ልንስኦ ብዲቡ ጠርሸዮመ ምን ገብእ እግል ለአቅብል ብቱ። ደሐንቱ እንዴ ቤላሲ እግል ለህምሎ የለቡኒ መዕነት። አዜ ለአግደ ትትሐዜ ለህሌት ለደዋ እምበል አትካራም እግል ልትነሰእ ብዲቡ። ምስል ብዕድ ሕማማት የምክን ሰበት ትመሳሰል ሐዝ ለወዴ ክምሰል ክማ ልትብል ጸንሐኪ ኢንፍሉዌንዛ ተ፣ ከርፈስቱ ገሌ እንዴ ትበህላ ሰበት እግል ውቀት እግል ልንሰእ ቀድር። ከፎ ልትፈረግ አዜ ክም መርመራ ሕክምነ እንዴ ጌስከ እግል መርመራ ገብእ እግልከ ወውቀት ነስእ ወለ ሻፍግ መርመራ እንዴ ገብአ ለሕማም እንዴ ተአመረ አክል ሕድ መላርየት ክም ህሌት እንዴ ተአከድካቱ ልትሀየብ ለሀለ ዲብ አግቡይለ አከዶት ለሕማም ከፎ እንገይስ ህሌነ? አዜ ሕኩመ አጊድ ዲብ ሕክምነ መጽአ ሐዝ ብዲዋ ወቀየስካሁ ለሐዝ ብዲብ ሐቆ ቤሌካ ወላ ዐለ ዲቤ አዜ ለቤነ ሐቆ ቤሌካ ላዝም መርመራ ናይ መላርያ ትወዴ እግሉ ማለት። አዜ ምን ለሕማም ብዕድ አቡ እግል ተፈንትዮ ትቀድር። መላርያ ሐቆ ህሌት ዲቡ ናይ መላርያ እግል ልትዓለጅ ቱ ማዕነቱ። መላርያ ኢገብአት ምን ገብእኒ ኔጋቲቭ ሐቆ መጽአ ብዕድ ሕማም ኒሞንያ ሀላ፣ ካልእ ሀላ። እብ ሐዝ ለትመሳሰል ሕማማት ብዙሕ ሀላ። እብሊ ካልእ መርመራታት እግል ቲዴ እግሉ እብ ከሚሁ እግል ተአምሮ ትቀድር ማለት ቱ። እበ ፍሕስ ቱ፣ ያኒ፣ እግል ልፍረድ እግልከ ለቀድር። አይወ፣ አዜ ለፍሕስ ዲብ ክል አካን ሀለ፣ መሰለን፣ አዜ ዲብ ደንደን ዲብ ዕያደት ለህሌኩ። ለዕያደት ፍሕስ ናይ መላርየት ወደ ላቦራቶሪ? HRDT ለልበሃል ሀላ፣ ዲብ ንሕነ ለንወድዩ፣ ያኒ፣ ዲብ አይ ዕያደት ክሊኒካት ሀላ። ምስተሽፋ ጋሻ ከማን ኢለትሐዝዮኒ። ዲብ አይ አካን ሰበት ሀላ፣ አብ ከሚሁ እግል ነአምራ እንቀድር ማዕነቱ፣ ወዲባ ዕያደት ለመጸያ እግል ልትዓለጅ ቀድር ለነፈር እሊ። በስ ቱ እንዴ ተሐሰረ ከፎ አጊድ ሐዝ ሐቆ ብዲቡ፣ ከፎ አጊድ እግል ልምጸእ ከም ብዲቡ። ቱ ለወጅብ። አዜ እትሊ ወክድ እሊ እብ ገብእ ኢኮን ልትሀየብ ለሀለ፣ እንዴ ለገብአ ለመጽአ መርመራ ገብእ እግሉ በለት። ሳሕ፣ እንዴ ተአከድካቱ፣ መርመራ እንዴ ወዳቱ፣ ቫይቫክስ ታ፣ ፋልሲፓረም ታ፣ እሊ ከማን፣ ያኒ እንዴ ተአከድካቱ ለትዳውዮ ለትዓልጆ ማዕነቱ። ሰበብ እሊ አጊድ ቱ ለነፈር በስ እግል ሊደየ ለብዲቡ አማክን ናይ መላርያ ልጽናሕ፣ ለቡቱ ልጽናሕ ወላ ለይአለቡቱ ልጽናሕ፣ ለመላርያት ሐናኒት ሲ፣ ይምኪን ኦሮት ነፈር ምን አርድ ሐናኒት መላርያት ለብዲቡ እንደ መጽአ ዲብካ፣ ዲብ አስመራ ዞባ ማእከል ብዙሕ የለቡን ልበሃል። ላኪን ምኑ ብስር ዐፍሹ እግል ትምጸእ ትቀድር ለሐናኒት። ያ እግሉ እንደ ሕሙም እንደ ሀለ ሐቆ መጽአ፣ እግሉ ሐቆ ነክሸት ለሐናኒት እግል ለሕያይ ነፈር እንሰር ለሀለ ከማን እግል ለዐዲ ዲቡ፣ እግል ለሓልፍ ዲቡ ሰበት ቀድር። ያኒ አይ ሐዝ ረአ ምን ገብእኒ እግል ልሽከክ ብዲቡ። አጊድ ዲብ ሕክምና ምጸት ለሒሰት ተ ማዕነት። ለመርመራ አጊድ ሰበት ገብእ፣ ኢደዋከ እግል ኢትንሰእመ ለለአፈርህ አለቦን። ለለአፈርህ አለቦን። ተማም፣ አዜ ተ ምነ ዳወየት እንዴ ኢንፈግር፣ ሕክምና ናይ መላርየት ሀላ፣ ቄትለይት ተ፣ ላኪን ደዋ ብእተ። አጊድ ነስአካሁ ምን ገብእ። ምን አዳም ዲብ አዳም ህዬ ለትፈናተ ጀኒት ህለው፣ ዐመሰ ህለያ፣ ደገልል ህለው። እዘ መሰለን ዐምሳት ረኤነ ምን ገብእ፣ ደዋ ናይ መላርየት ጅና ነድእ እንደ ትበህላ ሰበት ልትፈራህ፣ ብዝሓት ዐመሲ የምክን ምነ ንስአት ለደዋ እግል ልፍረሀ ቃድረ፣ አው ሕክምና እንደ ኢገይሳመ ኖሱ እብ መራይር ወእብ ገሌ እንደ ወደያ እግል ልሕለፋሃ ሰበት ጀርባ። ዲብ እላ ሚ ሐብሬ እግል ተሀብ ተሐዜ? ያ፣ ቀደሙ ተለፎን እግል ነሀብ፣ ሓይሳም ወሓይሳት መተቅብለት በርናምጅ ገለብ ደሐን፣ ናይ ዮም አርእስነ ምን መላርየት ከፎ ክምሰል ንሰለም ለከስስ ቱ። እንደ እተሰልኩም እግል ትሻርኮ ለትሐዙ፣ ተለፎንና 12 24 74 ወ12 24 54 ቱ። እግል እድገመኩም፣ 12 24 74 ወ12 24 54 እንደ እተሰልኩም ሻርኮ። ተማም፣ እተ ናይ ደዋ ናይ አዜ ዐመሲ ዶል ትብል ለእም ከም ትትነጄ ወለጅና ከም ልትነጄ እግል ልግባእ፣ በደል መራይር ዲብ ቤት ትትዓለጅ ሕክምና ሐቆ መጽኤት ክሉ አድውየት ሀላ። ለከናይን ሐቆ ደቀበ ዲባ ያለ ዐሶ ሰበት ኢትቀድራን ምን ለላይ እሊ ምጅተማዕ ሰበት ገብአ፣ ምን ለደዓይፍ ላይ ልትሐመልዎ ሰበት ገብአ፣ ዐመሲ ወአጀኒት ተሐት ሕክምና እግል ልትዓለጆ። እብ ከናይን ሐቆ ኢቀድረው፣ እብ እበር እግል ልንስኦ ከም ቀድሮ፣ ምስል ደርብ እንደ ወደው ህላ። እህም ሸይ ሚ ቱ፣ ያኒ ለእም ከም ትትነጄ ወለጅነ ከም ልነጄ ለወዴ አድውየት ሰበት ሀላስ፣ ለእም ዲብ ቤት እግል ትገሴ የለባኒ፣ እግል ትምጸእ ምስተሽፈ ከም ብዲባቱ እግል እትፋኔ ለሐዜ። ለተፈርህ አለባነ ዲብ ዕያደት ሐቆ መጸት እግል ኩሉ ለተፈርህ የለባነ። እተ ወጅናሃ ሲ እግል ልትዓለጆ ቀድሮቱ። እበ ደዋሲ እተ እግል ትትነጀ ትቀድር ወጅናሃ እግል ልትነጀ ቀድር። እህም ሸይ ዝያድ ከአ አርወሐተ ሰበት ገብአ፣ እበ ለለትሐዜ ገበይ፣ ያኒ እግል ትትነጀ ትቀድር ማዕነት። ተማም። ዲብ ዝያድ መትሓፋዝ ለለአትሐዝዮም አው ዝያድ መትሐሰር ለለአትሐዝዮም ጀሃት ናይ ሙጅተማዕ ህዬ እስዎም ቶም ወሚ እግል ኒዴ እሎም ብነ? አዜ ለዝያድ ለንትሐሰር ከመ ንብሎ ለጸንሐ ሐቴ አጀኒት ተሐት 5 ሰነት ዕምሮም ወዐመሲ ወሐማ ለኢለአምር ነፈር፣ ዲብ አርድ ዐሶ ሐቆ ጌሰ ሐቆ ሐማ ለነፍሱ ሰበት መቃወመት የለባኒ ናይ ለሕማም ሒለ ልቅደር ኢቀድሩኒ። አዜ ሰበብ እሊ ዲብ ክብደት ለመቃወመት ናሉ ድዒፍ ሰበት ቱ፣ እሎም ቶም ለእግል ንትሐሰር ቦም ለብና፣ አጊድ እግል ልትዓለጆ ለብዲቦም። ያኒ ሰበት መቃወመቶም ድዒፍ ገብአ ማዕነት። ወላ እንዴ እግል ኢልሕመሞማ እግል ዝያድ እግል ንራዕዮም ለብና በህለት። ተማም፣ ዲብ ማላርየት ኩሉ ለጸብጥ ተ፣ ላኪን ገሌ ክፋል ምጅተማዕ እግል ልትሓፈዞ ዲቦም ለብእቶም እምብል ጸንሐና። ምነ እንደ ሐመምከ መሳራይ ምን ቀዳምከ መትነጃይ ለትብል ስቅራት ናይ ውዛረት ዓፍየት ህዬ፣ ዝያድ ዲብ መላርየት ዲብ ዐመል እግል ንርአያ እንቀድር። እግልሚ፣ ሐቆ ኢተሓፈዝከ ዲበ ቄትለይት ተ፣ ወሐቆ ተሓፈዝከ ዲበ ለዋጅብ ሐቆ ወዴከ ሄነ እግል ትሰለም ምነ ትቀድር። ከዲብላ ምግል ቲበል ተሐዚ ከፎ እግል ንክረዕ እንቀድር። አዳም እንዴ ኢለሐምም እግል ሕለፎ ለአውካድ ወእቡሃ መላርየት እግል ትብዴ ምን ዐድ ሰበት ልትሐዘ ህለ ወልሸቄ ህለ፣ ዲብላ ገበይ ክርዐታ አው ገበይ ዳፍዖታ ምግል ቲበል ተሐዚ ከፎ እግል ኒዴ ብነ። አዜ ጠብዓን እግል ቀደም እንዴ ተለፎን ግናተ ሰልፍ። ሄሎ። ሄሎ። መርሐባ። መርሐባ። ኮምሴኩም? አልሐምዱሊላህ። ሰሚር? አይዋ፣ ሰነማስያ። መርሐባ ሰሚር። ሰሚር፣ ፋርማሲስት ሰሚር ጃብር፣ ትፈደል። አይዋ። ምን ይበል ሐዜኮ፣ ስለነ እሊ ማላርየት አባ ለሸርሐ ዐለት። አዜ እሊ ዲብ ሐተ እሲት ዐንሰት እግል ትንሰኢ አለባኒ ለልብሎ ህለው፣ ምነ እሊ ደዋሒነ ለኢአምሮ ሰብ ብሩር በህለት ቱ። አዜ እግል እሊ ሐተ መወድሐት እግል ሀቦም ሐዜ ህሌኮ፣ ሚ ተ? ህቶም በዲር ለዐለ እሊ አሞደኪን ልቡል ለዐለ ናይ መላርየት በህለት ቱ። ህቱ እግል ዕምስመ እግል እንዳ ቀድር ወገሌ ሰበት ልትአመር ዐለ። አዜ ህቱ መስነወከ እሊ አስቶኔት ፕላስ አሞደኪን ለልትበህል ህቱ ማጽእ ሰበት ህለ ህቱ ሄኒ ሐተ ዐንሰት እግል ትንሰኦ ቀድር ተ። ሐቆ መላርየት ሐመት ህሌት። ሐቆ ኢሐመት እግለ ጅነ ሄኒ ምን ሊዴ ቡ ኢቀድም። እለ ሽወየ እግል ትወደሐ እግልነ እንዴ ኢልኮ ቱ፣ ሽወየ እግል ሰዐደ እንዴ ኢልኮ። ተማም፣ ሽኩረን ሰሚር። ሽኩረን። ለተአፈርህ አለባነ ሕክምና እንደ መጸት ነበሽ ደዋሃ። ልቡለ ይአለቡን፣ ምሽክለት ይአለቡን። ሐተ እሲት ዐንሰት ደሩሪ ዕያደት ለገይሰት ዕላጃ እግል ቲደ ትቀድር ተ። ተማም። አቲ ዲብ ህሌከ አዜ ዲብ ደዋ ገበይ ንስአቱ ዲብ ንትሃገ ዐልነ። አይዋ። አጊድ ነስአከ ምን ገብእ አጊድ ትዳዌ። ሐቆ አይዋ። እንደ አትማምክ፣ እንደ አንበትከ አትካረምካሀ ሄኒ ኢትዳዌ ሌጠ እንዴ ኢገብእ ብዕደት መሽክለት ብቱ። ከዲብ አይዋ፣ እላ ምግል ትወስክ ትቀድር። አዜ ህታመ ግሩም እሌ። አዜ አጊድ ሐቆ ነሳካሁ ለጋእ ሸይ፣ ሐቆ አጊድ ነሳካሁ ለደዋሁ እግል መላርየት በህለት ቱ፣ አጊድ እንደ ትሳረ ወሐቆ ተአከርከ ሄ ላኪን እግል ትሳረ ሽወየ ዘማን ነስእ ወደዋ ሄኒ ሽወየ እንደ ልትወቀል ሰበት ገይስ፣ ከመ አጊድ ሐቆ እት ዕያደት ለገይስ ሐቆ ዓለጀተ፣ ሕማመ ሐቆ ተአመረ መላርየት ሐቆ ገአት፣ አጊድ ነሐየት፣ አጊድ ደዋሃ ሐቆ ነሴት፣ አጊድ እግል ተሐየት ከመንተ፣ እለ ወደሕ ክለ በህለት። ተማም፣ ሽኩረን፣ ሽኩረን ሰሚር። ዲባ ገበይ ዳፍዖት ለጸንሐነ። ከፎ እግል ንድሓን እንቀድር፣ እንዴ ኢነሐምም ከፎ ንሰለም ምነ መላርየት ምግል ኒዴ ብነ። አዜ ገበይ መዳፍዓት ሐቆ ገብአት፣ ጠብዓን ሕፈር ህላ፣ ማይ ለዐቅር፣ ፊስቶታት ዲብ በረ ለልትከረ ህላ፣ ዐታሪት ህላ፣ እሊ ለሕፈር አስለን እግል ንድበኦ ብድብነ፣ መዕነቱ እግል ንድፈኖ ብድብነ። ወላማ ፊስቶ ልግበኦ ወላ እሊ ዲብ ሖሽ ለሀላ ማይ ዓቅር ለሀላ፣ ዲብ አየ ወላ ዲብ መቅድሕ ማይ ዐሻን ክትትለመም ትቀድር፣ ክትፋረ ትቀድር ህታ እግሉ ንግፈሎ ብድብነ መዕነቱ። ተከምሰልሁ ሀአ ዲገታት ወእለ ሀለ ምገብእ ዐዋሊ ሐይዋን ለሰተ ምኑ ሐቆ ሀላ፣ እሊ እግል ልገፈል ሰበት ኢቀድር፣ ደዋ እንደ ወዴነ እግለ ቤጭ ናይላ መፋረይ ናይላ ሐናኒት እግል ናሙት፣ እግል ለቀትል አድውየት እግል ኒደ ሀለ እግልነ መዕነቱ። ካልአይት ኑቅጠት ለምስየት አብ እግል ንትነፈዕ ሀለ እግልነ፣ እብ አርበዕ ርክን እንደ አሰርናሃ ዲብ ዐራት እብ ምትሐሳር እግል ንእሰራ፣ እግለ እግል ንትነፈዕ ሀላና፣ ወሲክ መንሰክብ ከማን ይበልዐናን በህለት ኢኮኒ፣ ሽራብ እግል ኒዴ፣ ልባስ ረዪም እግል ኒዴ፣ እግል ንልበስ ሰኔት ቱ መዕነቱ። ወብዛት አጀኒት ወላ እምዕል ዶል ሰክቦ ከማን ላሊ ሌጠ ደይ ገብአ። ወዐምሰት ወላ ትግባእ ከማን እግላ ለነፍሰ መሓፈዘት ነፍሰ እግል ትጠንቀቅ ወላ እምዕል ምን ትሰክብ ዲባ ለልትአቤ እሊ ኢኮኒኒ። አዜ ለምስየት እብ ገበይ ሐቆ ትነፈዕናባ እሊ አዜ ማጽእ ለሀለ አስክ 3 ሰነት ትሸቄቱ መዕነቱ። አስክ 3 ሰነት እግል ልርሳሕ ቀድር ወይ ሓጀት ብሉሕ፣ አዜ እንዲ ልርሳሕ ምግል ኒደ ሀለ ግን አስክ 20 መረት እግል ንሕጸቦ እንቀድር ዲብ ክላል 3 ሰነት ለሀላ። ዮ እንደ እሊ ወዲናሃ ላለ ሐቆ ሰከብነ ዲባ ነጠንቀቅነ ዲበ እንዴ ዐጸፍናሃ ዲብ አካን ሰኔት እግል ንክረየ ብዲብነ መዕነቱ። ሐቆ ለካከፍናሃ እግል ትርሰሕ ቱ፣ እግል ትሸጠቅ ምኒና ቱ፣ ወአየ ሓጀት ብሎ ሓጀት ትረክባ። ሰበብ እሊ፣ ወላ ሐቆ እሊ ገብአት ወላ ለደዋ ልጽናሕ ዲበ ሐቆ አካን ምጥራቅ ረክበት ለሐናኒት እግል ትእቴ ዲብነ ትቀድር። እብ እሊ እግል ንትሓፈዝ ዲቡ ብድምነ። ወለሐማ ነፈር ከማን ሐቆ ዲብ ምስተሽፋ አጊድ መጽአ፣ ዲብ ብዕድ እንዴ ዐድዮ ለሕማሙ ህቱ ሐቆ ተዓለጃ፣ እሊ ኖሱ ከማን ሐቴ ገበይ መትነጃይ ቱ መዕነቱ፣ እብ እሊ እግል ንትሓፈዝ እንቀድር። ሰልሲቱ እሊ ነዳፈት ድዋር፣ መትነፈዖት ለአሙስያት ወአጊድ ደዋ ከንስአት እሊ ሰልሲቱ ምስል እግል ንትነፈዕ እቡ ኢቀደርነ ምን ገብእ፣ ገሌ ሐቆ ምን እለን ሰለስ አንቀስነ ለትመጽእ መደረት፣ አይወ፣ ከፎ እግል ፍዕለን ለትመጽእ መደረት፣ ጠብዓን እምርት ተ። ሕማም ዐሶ ቀሊል ሕማም ኢኮኒኒ፣ ከመ ክቡድ ሕማማት ዲብ ዓለም ለሀላ ሐቴ ምኖም ቱ። ቄትላይ ሕማም ቱ ንብለ ሌነ። ዐሻን ኪደ፣ እብለ ለሀሌ፣ እለ ለንወድየ ለሀሌነ ሰለሲተን ምስል እግል ሊጊሰ ሀለ እግለን። ቤትከ እንደ ደወ ወዲከ ዲባ፣ ያለ አምስየት እንደ አሰርከ፣ ሐቆ ደዋሒከ ማይ ህላ፣ ባብ ከም ፈተሕከ ልግበእ ወአየ ሓጀት ወለ ለአምስየት ከም ወርኪከ እግል ልእቴ ቱ ዲባ እግል መዕነቱ። አዜ ለድዋርና ወለ ነዳፈት ቤትና፣ ለጸባብጠ ለአምስየትና፣ ለዕላጅ ለነስኡ፣ እሊ ሰለሲቱ ምስል እግል ሊጊስ ሀለ እግሉ። እሊ ኢነሳእነ ምን ገብእኒ፣ ከመ ንብሎ ሌነ፣ ቄትላይ ሕማም ሰበት ቱ፣ ዲብ ብዕድ በቆት እግል ንከሬ ቱ መዕነቱ። አይወ፣ ዘ መሰለን ዲብ ወለ ዲብ ራድዮ እሰምዕ ለዐልኮ፣ ለዲበ ቤት ረሽ ወዱ፣ አድውየት ልትረሽረሽ፣ ለዲበ ብነ ለሀላ እተ ቤት ለህሌት ሐናኒት ሞተት። ላኪን፣ ኢነፍዐ ምስልነ ለረሽ ለልብሎ ሀለው። እሎም አዜ ህቱ ኢነፍዐ እንዴ ኢገብእ፣ ብዕድ ለአንቀሰወ ሀለ በህለት። ሰሕ። አይወ፣ ቱ ላዝም ደዋ ሰበት ቱ እግል ልንፋዕ ቱ ገብእ ለሀላ። እግል ልንፋዕ ቱ ዲበ ደዋሒ ለሀላ ለገብአ ዲበ አካን እግል ልቅተሎ ቱ እግል ለሐናኒት። ላኪን ከማን ብላሌና ሐቆ ፊስቶ ዲብ ሖሽ ሀላ፣ ማይ ህለ ዲቡ፣ ቁለዕ ሀላ ዲቡ ለመመት ጸንሐት፣ ዲበ ፊስቶ ግቲደ ኢኮኒን እንተ ለደዋ። ጠብዓን ዲበ ደዋሒ እንተ ትወድል ሀሌክ። ምንለ ፊስቶ ለጼና ሰበት ወልዋል ነስኦ፣ ምንለ ፊስቶ እግል ትምጸከ ትቀድር ተ። አዜ ኩላ ለምደንጋግ ንብላ ለሀሌና ሲ ምስል አድሕድ ለሸምል ተ። አብ ኩሉስ እግል ንትሓፈዘ ለግነ መዕነቱ። ለደዋስ እግል ልንፋዕ ቱ ገብእ ለሀላ ነፍዕ ቱ ፍዕለን። ኢለይነፍዕ ኢኮኒኒ። ላኪን በስ ንሕነ ገሌ ነነቅሰ ሌነ መዕነቱ። ያኒ ነፍስነ እግል ነፈትሽ፣ ቤትነ እግል ነፈትሽ፣ ድዋርና ኩሉ እግል ነንድፍ፣ እሊ እግል ንርአ ሀለ እግልነ። ሐቆ እሊ ፈተሽነ ምስል ለደዋ ንሳዕዶ ሌነ መዕነቱ። ለደዋ ዲብ አካን በራቀ ሐቆ ገብአ ላኪን፣ አነ በኑ እግል እብለ ገሌ ታወቀ ህሌከ ወእብለ ህዬ ገሌ ተፈርሰ ህሌከ በለ። ፍዕለን። ተማም። እዘ ዲባ ለሙሴት እግል ነአብል፣ ክማ ለትበይ አደሓማ ዐመሰ ልግባእ ጀኒት ሐንቲ ለሙሴት ምን ሰክቦ ሰኒቱ እግልሚ፣ አደሓ ሐናኒት፣ ወለ ለሐናኒት ናይ መላርየት ማይ ትብላዕ፣ ሐናኒት ለከርፈስ ለተዓዴመ ህሌት፣ አደሓ ተ ለትበልዕ ተ። ሰሕ። እበ ትቀደረት አደሓ ወላሊ ዲብ ሐንተ ላሙሴት ምን ሰክቦ ሰኒቱ ለላሙሴት ኖሳ ዶል እሊ ሒን እሊ ዶል ለቃይም ዶል ለሐናኒት ባዝሕ ሌጣቱ ግኒዳ ለብና ወለ ሰነት እብ ግዲዳ እግል ንትነፈዕ እባ ብና። ለሐናኒት ክል ዶል ለአውካድ ልትፈናተ ዲኢኮን፣ ክምሰል ህሌት ሰበት ልትአመር። አይወ፣ ማዳመት ለሀሌከ ዲቡ አርድ ዐሶ መላርየት ለብዲበ ሐቆ ገብአ፣ ያኒ ሰነት እብ ግዲደ ግቲደየ ሐቆ ሀሌት ዲብ ደዋሒከ ለሐናኒት ሰኒት ተ። ኢገብአት ምን ገብእኒ ለሐናኒት ለብዲቡ አውቃት ጠብዓን እሙር ቱ፣ ገሌ ገሌ አውቃት ህላ፣ ገሌ ገሌ ይሀሌትኒ። በስ ከማ ለቤነሃ ምን ኦሮት ሕሙም እንደ መጽኤካስ ሐቆ ስደፍ መጽኤተካ ምኑ ከማን ልግቲዴከ ሰበት ትቀድር ለእህትማም ለለትሐዝዮም እሊ አንፋር እሎም ዐመሲ ወአጅኒት እብሎም ለሀሌነ ክል መረት ምጠንቀቅ ሰኔት ቱ መዕነቱ። ተለፎን ግናአተ። ሀሎ። ሀሎ። ሀሎ፣ መርሐባ። በሺር። ነዓም። መርሐባ በሺር፣ ምስል በርናምጅ ገለብ ደሐን ህሌካ። ለአርእስና ምን መላርየት ንሰለም ለልብል ቱ። ምስልነ መሊካ ሐሰን ህሌት። እብ ጀሀት ናይ ጋሽ ባርካ ሄኒ ገሌ ዲብ እሊ ልትበህል ለጸንሐ፣ ሚ ልትሸቄ ክም ሀለ እግል ትወስክነ። ግሩም ሰልፍ እግል ሐምደኩም እፈቴ። ሹክረን። ምን እንደ አተላሌኮ፣ አዜ ሽወይ አነ በረ ሰበት ህሌኮ፣ ቴሌቪዝዮን ኤሬ ጸንሐኮኒ መሊኮም ቤለት ይዘከርን፣ ላኪን ዓመተን ዲባ ምን ምላርየት አው ምን ጽጋዕ እግል ንንገፍ ምን ወደ ለርእስ ግሩም ቱ። ተማም። ክሱሱ እግል እታገ ገብአኮ ምን ገብእ፣ ማናሃ ዲብ ጋሽ በርከ ሌጠ እንዴ ገብእ፣ ኩሉ ናይ ምላርየት አካን አው ናይ ጽጋዕ አካን እግል ኒደዩ ለብነ፣ ምን ምላርየት እግል ንትነጀ ዲቡ ሽወየ እግል ወስክ በህለት። ሰኒ። ግሩም። ጋሽ በርከ ጠብዓን ዝያደ እበ አካን ናይ ምላርየት አው ምላርየት ለትበዝሕ እቱ ዲብ እሊ ስኒን ለሓር ብዛት ጋሽ በርካ ቱ ማለት። ከዘ ከማን ብዙሕ ናቅስ ይሀላን ምን ሽቁል ልትጸበር ሀለ ማዕነ ምኒነ። ለገብእ ነሻጣት ብዙሕ ምንማቱ ዝያደ ለሙጅተማዕ ለከስስ፣ ላኪን አሀም ሺ ሰለስ ሓጀት ሀለ። ለአወላይ ነዛፈት ድዋር ቱ። ነዛፈት ድዋር እምብል እንተ ህሌነ ሄኒ፣ ኩሉ ሐናኒት አው ጫጮት እግል ትትፋረ ዲቡ ለትቀድር አካናት አው ሓጃት ሸነኮት በህለት። እሊ ምን ቤትከ እንደ አንበትከ፣ ምን መድብእ ናይ ማይ ሰሓት አው ምን መድብእ ናይ ቅሮረት እንደ አንበትከ ምነ ለነአሸ ምኑ በህለት። አስክ በርሚል፣ ባስከት፣ ድዋን አው ሓጃት ገዲም ከማን ለሰበረ፣ ለሰትክ ናይ ዐጀላት፣ ናይ ዐረባት፣ አይ ሺ፣ ቅዳድ ናይ ጀሪካን፣ እሊ ኩሉ ማይ እግል ልጽበጥ ሰበት ቀድር፣ ወክድ ከረም እሊ ኩሉ እግል ልሸነክ ቡ በህለት። አው ዲብ ቤት እግል ልእተ ቡ፣ አው ከማን እግል ልትቀበር ቡ፣ አው ማይ ክም ይዐቅር እግል ልትቀደድ ቡ በህለት። እንደ ቀደድካሁ ማይ ክም ይዐቅር ወዲ በህለት። እሊ ውድየት መዕናሃ እላይ ምኑ እንደ አንበትነ ያኒ ዲብ ድዋርነ። እሊ እግል ሊደዩ ለቡ መን ቱ ቤልነ ምን ገብእ፣ ምነ ኡስረት፣ ምን ነፈር እንደ አንበትከ፣ ከእብ ኡስረት ከእት ሙጅተማዕ በህለት ቱ። ኩሉ ለምስል ለሀላ ዲብ ምን አብያቱ እንደ አንበተ ዲበ ድዋሩ ኩሉ ሐናኒት ለትትፋረ ዲቡ እሊ እግል ልሸንክ ወጅቡ በህለት ቱ። እሊ ወዴነ ምን ገብእ፣ ምን ምላርየት ሌጠ እንዴ ገብእ፣ ኩሉ እብ ሐናኒት እግል ልዕደ ለቀድር አምራድ ምኑ አው ዓዛር ምኑ እግል ንትነጀ እንቀድር በህለት። እግልሚ ኩሉ ጅንስ ሐናኒት እምበል ማይ ኢትትፋሬኒ። እተ ለትትፋረ ዲቡ ወእተ ለትበዝሕ እቱ ሸነክነ ምን ገብእ፣ ለሕማምመ እበ ሕዲነ ናይለ ጫጮት እግል ልዕደ ኢቀድር ምን አዳም ዲብ አዳም በህለት። እሊ ነዛፈት ድዋር ዲቡ ተዓወትነ ምን ገብእ፣ ለብዕድ ናሱ ከላስ ምን ደረጀት ካልአይት ደረጀት ትጸብጥ በህለት። 85 ዲቡ ለተዓወትነ ምን ገብእ፣ ምላርየት እብሊ እግል ልግበእ ለቀድር። እሊ ሽወየ ክቡድ ለወድዩ ሚ ቱ፣ መሻረከት ናይ ኩሉ አዳም ሰበት ጠልብ፣ ወኩሉ አዳም ህይ ምስል ሰበት ኢቀንጽ ዲብከ፣ ዲብ እሊ ሽወየ ንቁስ ሀለ እግልነ እስክ እቤ፣ ልሸቄመ ምን ሀለ ክመ ለትሐዜ ኢኮን፣ ከዲብ እሊ ዝያደ እግል ንሽቄ እንቀድር። እለ ንቁጠት እለ እግል ክመ ገብአኮ ምን ገብእ፣ አይ ነፈር ምን ምላርየት አው እብ ሐናኒት ለለዐዴ አምራድ ምኑ እግል ልዳፌዕ ሐቅ ናዩ ቱ፣ ሐቅ ቡ በህለት ቱ። ህቱ ለወደዩ አው ዲብ ቤቱ ለትፋረ፣ ዲብ ባስከቱ፣ ዲብ በርሚሉ፣ ዲብ ድዋኑ ለትፋረ ጫጮት አዳም ብዕድ እግል ኢልሕመም እግል ልዳፌዕ ከማን እግል አዳም ብዕድ ሄኒ፣ እሊመ ሄኒ ምን ዋጅቡ ቱ። ዋጅቡ። አይወ። ካልእ ዋጅቡ ሄኒ፣ ዲብ እሊ እብ ግሳይ ወእብ ደዓ ሰበት ኢገብር፣ እዴሁ ሰበት ኢገብእ፣ እዴሁ እግል ለሓብር ዲበ ሽቁል ሰበት በ ሄኒ፣ እዴሁ እግል ለሓብር ወአዳም እዴሁ እግል ለሓብር እግል ልሽቄ ሄኒ፣ እሊመ ካልኣይ ዋጅቡ ቱ። እሎም ወዴነ ምን ገብእ፣ ነዛፈት ድዋር ዲቡ እግል ንትዓወት እንቀድር። ነዛፈት ድዋር ዲቡ ተዓወትነ ምን ገብእ ሄኒ፣ ጫጮት ኢትትፋሬኒ፣ ጫጮት ኢትፋሬት ምን ገብእ ሄኒ፣ ምላርየት እግል ንራቅባ እንቀድር። እለ አወለይት ለንቁጠት ተ። ካልአይት ለንቁጠት ሄኒ ናሙስያት ትበህለት። ናሙስያት መዕናሃ እብ መጃኒ ልትሀየብ ሀላ። ዲብ ክል ሰለስ ሰነት ሕኩመት ዲበ አካንለ ምላርየት ለነብር ሸዐብ ኩሉ ተህይበ ህሌት በህለት። መሰለን ዲብ ጋሽ በርካ እብ እስረት ሌጠ እንዴ ገብእ ዲብ ነፈር ካቱ ለልትሀየብ በህለት። 10 ነፈር ሀለው ምን ገብእ እተ ቤት 10 ናሙስየት ነስኦ ሀለው በህለት። እግልሚ እሊ እግልሚ ቱ፣ 10 ዐራት ዲብ ሆቴል እንዲኮን ዲብ ቤት ይሀላነ፣ 10 ዐራት ለነስእ አለብነ ለሕኩመት ለተአምር፣ ላኪን ለአነ በዐል ንዋይ ገብአኮ ከናሙስየት ምስል ጅና ተርፈት፣ አው ከማን ሐረስታይ ገብአኮ ከግስኮ ከናሙስየቼ ተርፈት ከዲብ ከደን ጫጮት ነክሸተኒ እግል ልትበህል፣ ናይካ ተ ለናሙስየት ምልካ ተ ለዲበ ግስከ እግል ቲጊስ እባ እለ አስባብ እሊ እግል ድብአት በህለት። አው ከማን ሐረስታይ አኬ፣ በዐል ንዋይ አኬ እንዴ ቤለው ጅና ወእሲት እምበል ናሙስየት እግል ልትረፎ ለገብአ ሸይ ቱ በህለት ቱ። ከእሊ ላኪን መትነፈዐት ናይ ሽወየ ለአምር ምንመ ሀለ ወሱክ ለሐዜ ለአምርነ በህለት ቱ። እግልሚ ናሙስየት ሰልፍ ጀዲደት እንደ ክም ፈትሐካሀ ደወ ለሀለ ዲበ። ለደወ እሊ ጅስምከ እግል ልተምትም አለቡኒ። እንደ ትፈትሐ እደይከ ዲቡ ፕላስቲክ እግል ቲዴ፣ አው ረከበ ምን ገብእ ጓንቲ እግል ቲዴ፣ አው ከማን እብ ሽንቱት እንደ ጠቅለልካሁ እግል ትፍትሐ እግል ተአፍግረ ብከ። ጅልድከ እግል ትተምትም አለባኒ። ምስለ ህዬኒ ቀደረ ምን ገብእ 24 ሳዐት ጸሓይ ለኢትረክበ አካን እተ እንደ መደድከሀ ሀወ እግል ትርከበ ሐቆሁ ትትነፈዕ እበ ትቀድር በህለት። ሸፈግከ ምን ገብእ ላኪን እብ ሑዱ 3 ሳዐት እግል ተአጽንሐ ብከ ዲብ ሀዋ። እብ ጠላለተ ተምትመ አለብካኒ። እግል ኖሰ ሕማም ተ። ምን ሕማም እግል ትነጀከ እንደ ትወድያ፣ እበ ኪማውያት ዲበ ለሀለ እብ ጠላለተ ተምተምካሀ ምን ገብእ፣ ዲበ ገኖበትከ ሰበት መረድ ተአመጽእከ፣ አው ሐሳስየት ሰበት ወደ ዲብከ መደረት በ በህለት። እሊ እግል ነአምር ብነ በህለት። ለኪስ ለዲብ ትጸንሕ ህዬኒ፣ ኪስ እንደ አፍገርናሁ ተ ለነሀይብ ንሕነ፣ ላኪን ኪስ መሰለን እብ ኪሰ ነስአናሀ ምን ገብእ ህዬኒ፣ ለኪስ ዲብ አይ ሸይ ለልትበላዕ ወለልትሰተ እግል ኒደ ዲቡ አለብናኒ፣ እግል ነአንድዱ ብነ ባሁ አው ከማን ዲብ ምድር እግል ንቅበሩ ብነ በህለት። እብ ኪሰ ሀበውናቱ ምን ገብእ በህለት። ካልአይት አሀም ሺ ዲብ ጸሓይ እግል ትፍገር አለባን ናሙስየ። እግል ሚ ወድ አዳም ዲብ ጋሽ በርከ መሰለን ዲብ ከደን ሰክብ ለአዳም ሐፋነት ሰበት ቱ። እባሀ ዲብ ጸሓይ ረክበ፣ ጸሓይ ፈግር ዲበ እተ አካን እንደ ህሌት እንደ ኢልሀሩሰ፣ ሰኒ ኢኮን እሊ። ፈስድ ለደወ ጸሓይ ረአየ ምን ገብእ ከላስ ዲብ ጸሓይ እግል ልፍገር አለቡኑ በህለት። እተ ምስልሀ ሕጽቤ፣ ሕጽቦ ብዙሕ እግል ትትሐጸብ ኢለአትሐዜኒ፣ መናፊስ ሰበት በ፣ አው ላመ ሽንቱት ብዙሕ ያኒ ለረስሕ ኢኮኒ፣ ላኪን ምስልነ መናበረትነ እግል ልርሰሕ ቀድር። ረስሐ ምን ገብእ ልትሐጸብ፣ እስክ ሐምስ መረት ዲብ ሰነት እግል ትትሐጸብ ቀድር ለናሙስየት። ትትሐጸብ እንደ ህሌት፣ ማይ ሕፉን እቡ እግል ትትሐጸብ አለባ፣ በረኪነት ለቡ ዲቡ ማይ እቡ እግል ትትሐጸብ አለባኒ፣ ሳቡን ዓዲ አው ሊሊ እቡ እግል ልትሐጸብ፣ ከሐተ መረት ሳቡን ወክልኤ መረት ማይ እንደ ወዴና፣ ብዙሕ ሕጽቤ ኢለአትሐዜኒ ምን ወለዐል እቡ እግል ትንዘፍ ምነ ቀድር፣ እስክ ነሽፍ ህዬኒ ዲብ ጽላል እግል ኒደየ ብነ። ሀወ ለትረክብ እቱ ጽላል። ጸሓይ ኩሉ ኩሉ እግል ትርአ አለባኒ። ሐቆ ጸሓይ አርኤናሃ ናሙስየት ከላስ ደወ ናየ ኢሸቄኒ ፈስደ በህለት። ሳክት ጀገር አቅበለት በህለት። እሊ እግል ነአምር ወጅበነ በህለት ቱ። ምስል እሊ ህዬ ናሙስየት በድሪ እግል ኒተ ዲበ ብነ። እንዲኮን ሐናኒት እንደ ትነክሸና፣ አምሴት ሐቆ ሸቁለ ሸቄት አቴነ ምን ገብእ፣ እብ ሰላም ንሰክብ፣ ላኪን ለሕማም በዲር ናሰቱ ምኒነ ህሌት፣ ከዲብ አዳም ዕዲት ህሌት፣ አው ምን አዳም ብዕድ ህዬ ዲብነ ዕዲት ህሌት በህለት ቱ። እለ አመሮት ለአትሐዜ በህለት ተ ናሙስያት እብ ዋጅብ እግል ንትነፋዕ ብነ በህለት ቱ። እሊ እንደ አመርነ ብዙሕ ሀለ እግል ልትበህል ለቀድር፣ ላኪን ብልእክትሳር እለን ወዴነ ምን ገብእ፣ ዲበ ናይ ናሙስያት ከማን እግል ለዐውተነ ቀድር በህለት። ሕዲነ ሳደፈ ምን ገብእ ህዬ አውለውየት ለትትሀየቦም እሙራም ቶም። ሰልፍ ጅና አጀኒት ምን ተሐት 5 ሰነት አውለውየት ነሀይብ፣ ሐቆሁ ሐራስ ዐምሳት እለን ለሀለያ፣ ሐቆሁ ህዬኒ ምን አካን ጽጋዕ ለለቡ አካን ምኑ ለመጸውነ አንፋር፣ አው ከማን እብ ዕምሮም ለዐባዪ አው እብ ሕማም ብዕድ ለደዐፈው ለሀለው እግሎም አውለውየት ልትሀየብ በህለት። ተማም፣ ሹክረን በሺር፣ እግለ መሻረከትከ ነሐምደከ። እግል ነአተላሌ መሊከ። ዲብ በሺርመ ሸርሖ ጸንሐ፣ ሸዐብ እብ ኢአምር ልግባእ አው እብ አህመለ ልግባእ ለወድዮ አክጠኣት ምን እሊ ከፎ እግል ልፍገር ህሌት እለ? እብ አምር ለወድዩ፣ እብ አምር ለወድዩ ዮም በክለ አካን ሰበት እብ ሸሬዕ እሊ ልትሸረሕ ሀለ እብ ምስ ሚድያ ወገሌ፣ ያኒ ኩሉ አዳም ሴ ለኢአምር ሑድ ለትብሎ ትቀድር። መምኪን ዲብ ብሩር ለሀለው ረዋዲ ለታብዕ ሀለ፣ እብ ረዋዲ ልትሸረሕ ሀለ፣ እብ ተለፍዝዮን ልትሸረሕ ሀለ። አዜ ሚ ቱ እብ አምር ለትወድዮ ሓጃት ኪኒ አው ኢምትሐሳር ለትወድዮ ቅሉዕ እንደ ሀላ፣ ማይ ዕቁር እንደ ሀላ ዲብ ባካ ሐቆ ኢደፈንካሃኒ፣ ለከኒነት ጠረሽካሃ ኢነሰእካሃኒ እንደ ተአምር ሐቆ አዘምካ፣ ደዋካ ከላስ ደሐን ገአኮ እንዴ ቢከ ዲብ ክል ዮም ሐቆ አካረምካሁ፣ እሊ ያኒ ዲብ በቆት ከሬና ላ፣ ዲብ ሕማም ለአካ ሕማም ዲቡ ከሬና ላ። ሰበብ እሊ ያኒ እግል ንትሐሰር ብነ። ወምን ወዛረት ሰሓ ለመጽእ መዕሉማት ዲብ እሊ እግል ነውዕለ ሀለ እግልነ እንደ ሰማዕነ፣ ያኒ ሸለል እግል ኒበል የለብናን። ሸለል ለልበሀል ሕማም ኢኮኒን እሊ፣ ምን ለዐባይ ሕማም ሰበት ገብአስ፣ ዲብ በቆት እንዴ ንትከሬ እግል ንትሐሰር ብነ፣ አይ ሓጀት ብነ መዕነት እብ ደዋነ እግል ነህተምም፣ እብ ደዋሒነ፣ እብ ነዳፈት እግል ነህተምም። እብ ደዋሒነ፣ ያኒ፣ እግል ሐቆ ሓፈዝነ፣ ከም እሊ ልብለ ለዐለ መንሱር፣ ያኒ፣ እግል ነፍስነ ንሰኒ ሌነ ማለት። ሐቆመ ኢትሐሰርናኒ ለትመጸና ሳዕቤን ሲ እሙር አላ። ከባድ ሕማም ሰበት ጋት ከማ ቤኳ ዲብ ሞት ተትከሬካ። ዳል ሰበብ እሊ እግል ንትሐሰር ብነ እግል ኢበል ሐዜ። አዜ ዲብ መላርየት ለሕሙም ሀለ ነፈር ክማ እሉ ትብል ጸንሐኪ፣ ሰውሀት ናይ ነብረ አለቡ፣ ጥራሽ ሀለ ዲቡ፣ ወለ አፉሁመ ዐንደል ሰበት ልጥዕም ዲቡ ነብረ እግል፣ ወለ ስፍሩይመ ዲብ እንቱ እግል ልንሰአ ኢለሐዜ። ላኪን እላ ወቀት እላ ሄኒ ብዙሕ ሰዋእል ለአበዴ ሰበት ሀለ፣ ለነብረ ለለአትሐዜ ዲባ ወመቀዝያት ለለሐዜ ዲባት። ከዲብ እለ ከፎ ንትዓወን ሀሌነ አው እግለ ሕሙም ለዲብ ቤትነ ሀላ ከፎ እግል ንትሐሰር እቡ ብነ፣ ሚ እግል ኒዴ ብነ? ሐቆ ኢበልዓ እግል ልዳፌዕ ኢኮን፣ ምነ ሕማም እግል ልቅነጽ ኢኮን። መሰለን ሐቆመ ሕክምና እንደ መጽአ ልትርኤ እላ፣ ለድዕፍና ናሎ ሐቅ ልትርኤ ለው ጥራሽ ሙስተምር ሐቅ ሀለ ዲቡ፣ ለደወ እግል ልብጠር ዲቡ ኢቀድርኒ። ወለነስአዩ ሰዋእል ከማን እግል ልብጠር ዲቡ ኢቀድርኒ። ሰበብ እሊ እብ ደርብ እግል ነሳዕዱ እንቀድር፣ ዲብ ሕክምነ ገብአ ምን ገብእ መዕነቱ። ዲብ ቤቱ ገብአ ምን ገብእ ቅዛእ እግል ልትሀየብ ከም ብዲቡ፣ ምሲሁ ለመጽእ ነፈር ሐቆ ሀላ እግሉ ትትፋኔ እግሉ፣ ቅዛእ እግል ልንሰእ ከም ብዲቡ፣ ናብራ እበ ለትትቀደሮ፣ እግል ነፍሱ ለለቀውት ደዋ እግል ልንሰእ ከም ብዲቡ፣ ያኒ ምስል እግል ዓኢለቱ ትትፋኔ እግሉ፣ ሐቆ ለነፈር ኖሱ ሕሙም ሀለ እግል ልንሰእ ኢቀድርኒ። አበኑ ከአ ሐቆ መረ ተዕባን ሀለ አበኑ ኢመጸካኒ ፍዕለን፣ መሰል አዳሙ ቱ ለመጸካ። እግል አዳሙ ልትወዴ እግሉ። ሕክምና ሀለ ምን ገብእ ምሽክለት የለቡኒ፣ ኖስካ ሰበት ትራዕዮ ሌካ ተሐት ሕክምና እብ ደርብ እንደ ነስኦ ለአድውየት ልግባእ ወለ እግለ ነፍሱ ለቀውት ሰበት ማይ ሐይል ነስአላ ምሽክለት የለቡን ማለት። ክሱሰን አዜ አጀኒት ነኣይሽ፣ ዕምር ክልኤ ጽበር ለህለው ወዐመሲተን ለዲብ እሊ ነብረ ለለአቡ። ከዲብ እለ ሕነ ነብረ አባ እንዴ ቤለ ኦሮ ሐቆ አዝመ ምነ ህዬ ምሽክለት ሰበት ተ፣ ዲበ ቱ ለእከትክ እግል ተሓልፍ ለሐዜ ህሌት። ያ፣ እዛ ዐምሳት ገብአት ምን ገብእ ፍዕለን ተሐት ሕክምና ተ እግል ትንሰኦ ለደዋ። ሰበብ እሊ እብ ደርብ ልግባእ፣ እብ አንፍ ለልትነሰእ ሰዋእል አላ፣ ሐቆ መጥራሽ በዝሐ ዲባ፣ NG tube ለልበሀል አላ፣ ወላ ግጅነ ልግባእ፣ ጥራሽ ሐቆ በዝሐ ዲቡ፣ አይ ነፈር ያኒ ነብረ እግል ትብጠር ዲቡ ትቀድር። ዐሻን ኪዳ ግሚት እሎም ለተሐት መቃወመቶም ለግዳፍዖ ሰበት ኢቀድሮኒ፣ ተሐት ሕክምና ልትዓለጆ ወእብ ኢንፊዥን ሰዋእል ተሀይቦም፣ ያ እብ NG tube እንዴ ወዲከ እብ አንፎም ነብራ ከም ነስኦ ሐሊብ መስል፣ ወላ ጽማቅ መስል ገለስ እግል ተሀቦም ትቀድር መዕነቱ። እሎም ተሐት ሕክምና እግል ትራዕዮም ሀለ እግልከ ሐቆ ሒለቶም ድዒፈት ትርኤካሃ። ዲብላ መርሐለት ሐቆ በጽሐው፣ ላኪን ሐቆ ለቀድርወ ገብአው፣ ምሲሁ ለሀለ አዳም ቱ ለትትፋኔ እግሉ። ጅነ ገብአ ምን ገብእኒ እሙ ሰበት ትራቅቦ ለት ለደዋ፣ ጠብዓን ንኡሽ ገብአ ምን ገብእ ኢቀድሮኒ ፍዕለን። እሊ ዲብ ሕክምና እንተ እብ ሽሮቦ እብ ገለታ ተሀይቦ ዲቡ። ወላመ ሽሮቦ ደሐንቱ እንዴ ቤከ ረይም ሐቆ ገብአት ለእሙ ትገይስ እቡ ለት፣ ለእሙ መስኡልየት እንደ እሊ ወዴካሀ እንተ ትሳርሐ ሌከ፣ ትትፋነያ ሌከ። እንደ አመረት አቅበለተከ ምን ገብእ ጠርሾ ልድዕፍ ሀላ ውላጄ እንዴ ቤት አጊድ መጽአት ምን ገብእ ለጅነ እሊ ረክብ ማለት። ተማም። አዜ ዲብ ደንጎባ እግል ተሓሊፋ ለተሐዚ ልእከት ምን ተህሌ፣ እግልሚ ዲብ አስመራ ቱ ለህሌከ፣ አስመረ ህዬ መላርየት አለባ እንደ ሰበት ልትበህል፣ ክም ውቀት እግል ልሕለፍ ቀድር፣ አው መላርየት አለቤመ እንደ ቤላ እግል ልእዘም እባ ሰበት ቀድር፣ ምነ ዲብ ሸቁል ለትርእዮ ገሌ ልእከት እግል ተሓልፍ መግድ ትትፋኔ ተሐዜ። እግል ሙጅተመዕና እግል እትፋነየ ለሐዜ፣ ያኒ ወላ አማክን ዐሶ ለብዲቡ አርድ ትጽናሕኒ፣ ከማ ቤኮ ምን በራ ለመጽአ ነፈር ሕሙም እግል ልጽናሕ ቀድር፣ እቡ እግል ትምጸእከ ትቀድር፣ ምኑ ተዐዴ ዲብካ፣ ያ ዲብ ዘንቢልካ ሐናኒት እንደ መጽአት ምኑ እግል ትነክሸከ ሰበት ትቀድር፣ ተሐመመከ ሰበት ትቀድር፣ አይ ሐዝ ሐቆ ርኤነ፣ ክላል 24 ሳዐት ዲብ ሕክምና እግል ንምጸእ ከም ሀለ እግልነ መዕነቱ። ወዝያድ ዝያድ ነዳፈት ናይ ድዋርና ዲቡ እግል ንትሓፈዝ ሀለ እግልነ። ወመዕሉማት እብ ውዛረት ሰሓ ለመጽእ፣ ውዛረት ዓፍየት ለመጽእ እግሉ እንዴ ዲብ እሊ ወዲነ እንዴ እግሉ እንዴ ሰማዕነ እግል ንትነፈዕ እቡ ዲብ መስለሐትነ ከም ብናም እትፋኒ። ያኒ ሸለል እግል ኒበላስ የለብናኒ። ሹክረን መሊካ፣ ለሰዓትና ታመት ሰበት ህሌት ዲብለ እግል ነአትምም። ወክድ ሓሪት ብዕድ በርናምጅ እንሻአላህ ንትራከብ። ሓይሳም ወሓይሳት በርናምጅ ገለብ ደሐን ታብዕ ለህሌኩም። ናይ ዮም ምሴት በርናምጅነ ዲብለ ተመ። ደሐን አምሱ።